መጽሐፈ ነገሥት ራብዕ ምዕራፍ 1። ወእምድኅረ ሞተ አክዓብ አፅረሩ ሞአብ ወደወየ አካዝያስ ወሰከበ ውስተ ጽርሑ በሰማርያ። ወለአከ ሐዋርያተ ወይቤሎሙ ሑሩ ተሰአሉ ሊተ ኀበ በዓለ ጽንጽንያ አምላከ አቃሮን ለእመ አሐዩ እምዛቲ ደዌየ። ወሖሩ ይሰአሉ ሎቱ። ወጸውዖ መልአከ እግዚአብሔር ለኤልያስ ቴስብያዊ ወይቤሎ ተንሥእ ወሑር ወተቀበሎሙ ለሐዋርያቲሁ ለንጉሠ ሰማርያ ወበሎሙ ከመዝ ይቤ እግዚአብሔር ኢሀሎኑ እግዚአብሔር አምላከ እስራኤል ከመ ትሑሩ አንትሙ ትሰአሉአ ኀበ አምላከ አቃሮንአ? አኮኬአ ከማሁአ ከመዝ ይቤ እግዚአብሔር እምስካብከአ ዘዲቤሁአ ሰከብከአ ኢትትነሣአ አላ በላዕሌሁአ ሞተ ትመውትአ። ወሖረ ኤልያስ ቴስብያዊ ወነገሮሙ ከማሁ። ወተመይጡ እሙንቱ ሐዋርያቲሁ ወይቤሎሙ ምንተ አግብአክሙ? ወይቤልዎ ተቀበለነ አሐዱ ብእሲ ወይቤለነ ሑሩ ወግብኡ ኀበ ንጉሥ ዘፈነወክሙ ወበልዎ ከመዝ ይቤአ እግዚአብሔር አምላከ እስራኤል ኢሀሎኑ እግዚአብሔር አምላከ እስራኤል ከመ ትሑርአ ኀበ በዓለ ጽንጽንያ አምላከ አቃሮንአ ትሰአልአ? አኮኬ ከማሁአ እምስካብከአ ዘዲቤሁአ ሰከብከአ ኢትትነሣአ እምኔሁአ አላ ሞተአ ትመውትአ በላዕሌሁአ። ወይቤሎሙ ምንተ ይመስል ብእሲሁ ዘተቀበለክሙ ወዘንተ ነገረ ዘነገረክሙ? ወይቤልዎ ጸጓር ብእሲሁ ወቅናተ ዘአዲም ይቀንት ውስተ ሐቌሁ። ወይቤሎሙ ኤልያስ ቴስብያዊ ውእቱ። ወለአከ ኀቤሁ ይጸውዕዎ 50 ዕደወ ምስለ መስፍኖሙ ወሖሩ ኀቤሁ ወረከብዎ ይነብር ላዕለ ርእሰ ደብር። ወይቤሎ ዝክቱ መስፍኖሙ ብእሴ እግዚአብሔር ንጉሥ ይጼውዐከ ነዓ ረድእ ፍጡነ። ወአውሥኦ ኤልያስ ለውእቱ መስፍኖሙ ወይቤሎ ለእመሰ ብእሴ እግዚአብሔር አነ ለትረድ እሳት እምሰማይ ወትብላዕከ ለከ ወለ50 እለ ምስሌከ። ወወረደት እሳት እምሰማይ ወበልዐቶ ሎቱ ወለ50 እለ ምስሌሁ። ወደገመ ንጉሥ ኀቤሁ ፈነወ 50 ብእሴ ምስለ መስፍኖሙ ወጸውዖ መስፍኖሙ ወይቤሎ ብእሴ እግዚአብሔር ይጼውዐከ ንጉሥ ፍጡነ ረድእ። ወአውሥአ ኤልያስ ወይቤሎ እመሰ ብእሴ እግዚአብሔር አነ ለትረድ እሳት እምሰማይ ወትብላዕከ ለከ ወለ50 እለ ምስሌከ። ወወረደት እሳት እምሰማይ ወበልዐቶ ሎቱ ወለ50 እለ ምስሌሁ። ወሠለሰ ንጉሥ ዓዲ ፈነወ 50 ብእሴ ምስለ መስፍኖሙ ወሖረ ኀቤሁ ዝኩ መስፍን ሣልስ ወአስተብረከ በብረኪሁ በቅድሜሁ ለኤልያስ ወይቤሎ ብእሴ እግዚአብሔር ገነይኩ ለከ ትክበር ነፍስየ ወነፍሶሙ ለእሉ አግብርቲከ በቅድመ አዕይንቲከ። ናሁ ወረደት እሳት እምሰማይ ወበልዐቶሙ ለእልክቱ ክልኤቱ መሳፍንት ቀደምት ወለሰብኦሙ በበ50። ወይእዜኒ ትክበር ነፍስየ በቅድመ አዕይንቲከ። ወነበቦ መልአከ እግዚአብሔር ለኤልያስ ወይቤሎ ረድእ ምስሌሆሙ ወኢትፍራህ እምቅድመ ገጾሙ። ወተንሥአ ኤልያስ ወወረደ ምስሌሆሙ ወሖረ ኀበ ንጉሥ ወተናገሮ ወይቤሎ ኤልያስ ከመዝ ይቤ እግዚአብሔር እፎ ለአከ ኀበ በዓለ ጽንጽንያ አምላከ አቃሮን? ኢሀሎኑ አምላከ እስራኤል ከመ ትሰአል ቃለ? አኮኬ ከማሁ እምስካብከአ ዘዲቤሁ ሰከብከ ኢትትነሣእ እምኔሁ አላ ሞተ ትመውት በህየ። ወሞተ በቃለ እግዚአብሔር በከመ ይቤሎ ኤልያስ። ወተረፈ ነገሩ ለአካዝያስ ወኵሉ ዘገብረ ናሁ ጽሑፍ ውስተ መጽሐፈ ኖብያተ መዋዕሊሆሙ ለነገሥተ እስራኤል። ወነግሠ እኁሁ ኢዮራም ወልደ አክዓብ ህየንቴሁ።